ཇུ་ལེ། བཟང་སྤྱོད་སྨོན་ལམ་མ་གཙོ་བོ་གསུམ་ཡོད་པའི་ནང་ནས་ད་དང་པོ་ལ་བདུན་ཡོད་དེ་ནོག། དེ་ནང་ནས་དེ་ནས་ལྔ་པ་ཆོས་ཀྱི་འཁོར་ལོ་བསྐོར་བར་བསྐུལ་བ། དེ་ནས་བཟང་སྤྱོད་སྨོན་ལམ་གྱི་ཤོ་ལོ་ཀ་10པ། གང་རྣམས་ཕྱོགས་བཅུའི་འཇིག་རྟེན་སྒྲོན་མ་དག། བྱང་ཆུབ་རིམ་པར་སངས་རྒྱས་མ་ཆགས་བརྙེས། མགོན་པོ་དེ་དག་བདག་གིས་ཐམས་ཅད་ལ། འཁོར་ལོ་བླ་ན་མེད་པ་བསྐོར་བར་བསྐུལ། དེ་ནས་སངས་རྒྱས་བཅོམ་ལྡན་འདས། གང་རྣམས་ཞུ་ན་སུ་དང་སུ་ཡིན་ནའང་ཞུས་སེ་ནོག། དེ་ནས་ཕྱོགས་བཅུའི་འཇིག་རྟེན་གྱི་དེ་ནས་མ་རིག་པའི་མུན་པ་སེལ་བ་སང་སྒྲོན་མ་ཞུས་སེ་ནོག། དེ་ནས་དེ་ཐམས་ཅད་དེ་ཚང་མས་དེ་ནས་དང་པོ་བྱང་ཆུབ་ཕྱོགས་སུ་དེ་ནས་སེམས་བསྐྱེད། བར་དུ་དེ་ནས་ལམ་ལ་སྦྱངས་སེ་མཐར་མངོན་པར་རྫོགས་པར་སངས་རྒྱས་ཚར་རེ་ནོག། དེ་ནས་རིམ་པ་བཞིན་དུ་ད་སངས་རྒྱས་སེ་རིམ་པ་བཞིན་དུ་དེ་ནས་བྱང་ཆུབ་བརྙེས་ཟིན་ནེ་ནོག། བྱང་ཆུབ་ཐོབ་ཚར་རེ་ནོག། དེ་ནས་སངས་རྒྱས་ཚར་རེ་ནོག། དེ་ནས་མ་ཆགས་པའི་གོ་འཕང་། མ་ཆགས་པའི་གོ་འཕང་ཞུ་ན་ངོ་བོ་ཉིད་སྐུའམ་དེ་ནས་ཆོས་སྐུ་ཐོབ་ཚར་རེ་ནོག། དེ་ནས་སངས་རྒྱས་ཚར་རེ་ཡོད་མཁན་ནི་སངས་རྒྱས་དེ་ཚང་མས་དེ་ནས་ཆོས་ཀྱི་འཁོར་ལོ་དེ་ནས་བསྐོར་རོ། མགོན་པོ་དེ་དག་བདག་གིས་ཐམས་ཅད་ལ། དེ་ནས་མགོན་པོ་དེ་དག་བདག་གིས་ཐམས་ཅད་ལ། དེ་ནས་སངས་རྒྱས་བཅོམ་ལྡན་འདས་དེ་དག་ཐམས་ཅད་ལ། དེ་ནས་བདག་གིས་དེ་ནས་ཆོས་ཀྱི་འཁོར་ལོ་བླ་ན་མེད་པ་བསྐོར་བར་དེ་ནས་གསོལ་བ་འདེབས་སེ། དེ་ནས་བྱང་ཆུབ་ཞུ་མཁན་པོ་ནང་སངས་རྒྱས་ཞུ་མཁན་པོ་དེ་ནས་མ་ཆགས་པ་ཞུ་མཁན་པོ་དོན་གཅིག་ཡིན་ནོག། དེ་ནས་ད་དུས་སྐབས་དེ་ནས་རིམ་པ་བྱས་ནས་སངས་རྒྱས་པ་སང་དེ་ནས་དང་པོ་བྱང་ཆུབ་མཆོག་ཏུ་སེམས་བསྐྱེད། དེའི་སྟིང་ནས་དེ་ནས་བྱང་ཆུབ། དེ་ནས་བྱང་ཆུབ་ཞུ་ན་བྱང་ཞུ་མཁན་པོ་སྐྱོན་ཐམས་ཅད་སེལ་བ་དང་ཆུབ་ཞུ་མཁན་པོ་ཡོན་ཏན་ཀུན་ལྡན་པ་སང་བྱང་ཆུབ། དེ་ནས་དེ་ན་བའང་སངས་རྒྱས་ལ་གོ་སེ་ནོག། དེ་ནས་སངས་རྒྱས་ཞུ་མཁན་པོ་དེ་ནས་ཉོན་མོངས་པའི་གཉིད་ལ་སངས་ཤིང་། དེ་ནས་ཤེས་བྱ་ལ་བློ་གྲོས་རྒྱས་པ་སང་སངས་རྒྱས། དེ་ན་བའང་སངས་རྒྱས་ལ་གོ་སེ་ནོག། དེ་ནས་མ་ཆགས་པ་ཞུ་མཁན་པོ་ཆགས་པ། དེ་ནས་ཕྲ་རགས་ཐམས་ཅད་དང་བྲལ་བ་སང་དེ་ནས་མ་ཆགས་པ། མ་ཆགས་པའི་གོ་འཕང་། དེ་ཚང་ཀ་དོན་གཅིག་ཡིན་ནོག། དེ་ནས་འཁོར་ལོ་ཞུ་མཁན་པོ་དེ་ནས་དམ་པའི་ཆོས་ལ་གོ་སེ་ནོག། བླ་ན་མེད་པ་ཞུ་མཁན་པོ་དེ་ནས་དེ་བ་སང་དེ་ནས་ལྟ་བ་མེད་པ་སང་དེ་བ་སང་ཁྱད་པར་དུ་འཕགས་པའི་ཆོས་ཤིག་མེད་པ་སང་དེ་ནས་བླ་ན་མེད་པ་ཞུ་སེ་ནོག། དེ་ནས་བསྐོར་བ་ཞུ་མཁན་པོ་གསུང་བའམ་བསྟན་པའི་དོན་དག་ལ་ཡིན་ནོག། དེ་ནས་ད་ཆོས་ཀྱི་འཁོར་ལོ་ཞེས་པའི་རྒྱུ་མཚན་པོ་དེ་ནས་འཁོར་ལོ་བསྒྱུར་བའི་རྒྱལ་པོའི་འཁོར་ལོ་རིན་པོ་ཆེ་དང་དེ་ནས་ད་ཙོགས་ཙོགས་ཁོང་ཡིན་སེ་ལས་ཅོ་ཅེས་པོ་བྱེད་ལས་པོ་ཙོགས་ཆེ་ཀྱག་དེ་ཕི་ཡ་དེ་ནས་འཁོར་ལོ་ཞུས་སེ་ནོག། དེ་ན་འཁོར་ལོ་བསྒྱུར་བའི་རྒྱལ་པོའི་འཁོར་ལོ་དེ་ནས་ཡུལ་འཁོར་ལོ་དེ་ཡུལ་གཅིག་ན་གཅིག་ག་ཆེ་ཀྱག། དེ་ནས་ཡུལ་གཅིག་ན་གཅིག་ག་སོང་སེ་དེ་ནས་མི་མཐུན་པའི་ཕྱོགས་ཐམས་ཅད་ཕམ་བཅུག་སེ་དེ་ནས་ཁོ་རང་མི་མཐུན་པའི་ཕྱོགས་ཐམས་ཅད་ལ་རྣམ་པར་རྒྱལ་ལེ་ཀྱག། དེ་ནས་དེ་ཕི་ཡ་དེ་ནས་འཁོར་ལོ་རིན་པོ་ཆེ་ཞུས་སེ་ནོག། དག་ས་དེའི་སྐབས་སུ་ཆོས་ཀྱི་འཁོར་ལོ་ཞུ་ཅེས་པོ་དེ་ནས་སངས་རྒྱས་བཅོམ་ལྡན་འདས་སིས་དང་པོ་འཁོར་ལྔ་སྡེ་བཟང་པོ་ལ་ཆོས་གསུངས། དེ་ནས་འཁོར་ལྔ་སྡེ་བཟང་པོས་དེ་ནས་ཁོ་རང་གི་ཡང་སློབ་མ་ཚང་མ་ཆོས་གསུངས། ཡང་ཁོང་གི་སློབ་མ་ཚང་མ་ཁོང་གི་སློབ་མ་ཚང་མ་ཆོས་གསུངས་སེ་གསུངས་སེ་རྒྱུད་གཅིག་ན་གཅིག་ཡ་གཅིག་ན་གཅིག་གི་རྒྱུད་ལ་ཆོས་གསུངས་ཡིན་གསུངས་ཡིན་ཡོང་སེ་དག་ས་ཚུགས་པའི་སངས་རྒྱས་སི་ཆོས་པོ་ཨ་ནི་གསུངས་ཡིན་ཡོང་སེ་ནོག་སེ་རྒྱུད་གཅིག་ན་གཅིག་ག་ཕན་ཅིག། དེ་ནས་དེའོ་ཨ་ནི་འཁོར་ལོ་རིན་པོ་ཆེ་འཁོར་ལོ་ཡུལ་གཅིག་ན་གཅིག་ག་འཕོ་བ་ཙོགས་ལ་དེ་ནས་དག་ས་སངས་རྒྱས་སི་ཆོས་པོ་དེ་ནས་སློབ་མ་གཅིག་ན་གཅིག་གི་རྒྱུད་ལ་དེ་ནས་ཤད་དེན་ཅིག་ཡོང་སེ་ནོག། དེ་ནས་འཁོར་ལོ་བསྒྱུར་བའི་རྒྱལ་པོ་དེ་ནས་ཁོ་རང་གི་མི་མཐུན་པའི་ཕྱོགས་ལ་རྣམ་པར་རྒྱལ་བ་ཙོགས་ལ། དེ་ནས་དག་ས་དེའི་སྐབས་སུ་སངས་རྒྱས་ཀྱི་ཆོས་དེ་དེ་ནས་སློབ་མ་རང་རང་གི་ད་སུ་དང་སུ་ལ་སྟན་ནས་ནང་དེ་ཚང་མའི་ཉོན་མོངས་པ་ཚང་མ་མེད་མཁན་ཅོ་ཀྱག། མི་མཐུན་པའི་ཕྱོགས་ཐམས་ཅད་མེད་མཁན་ཅོ་ཀྱག། དུག་གསུམ་ཚང་མ་མེད་མཁན་ཅོ་ཀྱག། དེ་ན་ཙོགས་ལ་དེ་ནས་འཁོར་ལོ་བསྒྱུར་བའི་རྒྱལ་པོ་དགྲ་ལ་རྣམ་པར་རྒྱལ་བ་མི་མཐུན་པའི་ཕྱོགས་ལ་རྣམ་པར་རྒྱལ་བ་ནང་བཞིན་དག་ས་སངས་རྒྱས་ཀྱི་ཆོས་དེས་ཀྱང་དེ་ནས་མི་མཐུན་པའི་ཕྱོགས་ཐམས་ཅད་མེད་པར་ཅོ་ཀྱག། གཞོམ་ཅོ་ཀྱག། དེ་གསུངས་པ་སང་དེ་ནས་ཆོས་ཀྱི་འཁོར་ལོ་ཞུ་སེ་ནོག། དེ་ནས་ད་སངས་རྒྱས་ཚར་རེ་ན་དེ་ནས་སུ་དང་སུ་ཆོས་མ་གསུང་བ་བཞུགས་སེ་ཡོད་ན་ཡང་ཡང་མིན་ན་ཆོས་ཤེས་མཁན་ཚང་མ་ཆོས་ཤེས་ཟིན་ཅིག་སང་དག་ས་ཆོས་མ་གསུང་བ་བཞུགས་སེ་ཡོད་ན་དེ་ཚང་མ་ཆོས་གསུང་བ་མཛད་ཟེར་རེ་ང་དང་སྐུལ་མ་ཅོ་དགོས་ས་ནོག། ཡང་ན་ཞུ་བ་རྒྱབ་དགོས་ས་ནོག། དེ་ནས་སྔན་ལའང་སངས་རྒྱས་བཅོམ་ལྡན་འདས་དེ་སངས་རྒྱས་ཟེར་ན་དེ་ནས་བདུན་ཕྲག་བདུན་ནམ་དེ་ནས་ཞག་49་ཆོས་མ་གསུང་བར་བཞུགས་ཀ་ནོག། ད་ཆོས་མ་གསུང་བར་བཞུགས་པའི་རྒྱུ་མཚན་པོ་དེ་ནས་ད་ཆོས་གསུང་ན་ཡང་ཉན་མཁན་ཅིག་ཉན་མཁན་མེད། དེ་ནས་ཉམས་ལེན་ཅོ་མཁན་མེད་པ་སང་དེ་ནས་ཁོང་ཆོས་མ་གསུང་བར་བཞུགས་ཀ་ནོག། དེ་ནས་ལྷའི་རྒྱལ་པོ་ཚངས་པ་དེ་ནས་གསེར་གྱི་འཁོར་ལོ་རྩིབས་སྟོང་དང་ལྡན་པ་དང་དེ་ནས་བརྒྱ་བྱིན་གྱི་དུང་དཀར་གཡས་སུ་འཁྱིལ་བ་ཕུལ་ལེ་སངས་རྒྱས་ལ་ཕུལ་ལེ། དེ་ནས་ཆོས་ཀྱི་འཁོར་ལོ་ཉེ་རང་ཆོས་གསུང་ང་མཛད། ཉེ་རང་དག་ས་ཚུགས་པའི་ད་ཉམས་ལེན་མཛད་དེ་སངས་རྒྱས་ཚར་རེ་ནོག། ཨི་བོ་ད་སེམས་ཅན་ཐམས་ཅད་ལ་ད་ཕན་ཆ་སི་ཕིའ་གསུང་ང་མཛད་ཟེར་ཏེ་ཁོང་ང་སྐུལ་མ་མཛད་ཁན་ནོག། དེ་ནས་དེ་སྟིང་ན་ནི་སངས་རྒྱས་སི་དེ་ནས་སློབ་མ་ད་སྣོད་དང་ལྡན་པ་ཚང་མ་སལ་ལེ། དེ་ནས་འཁོར་དང་པོ་རང་དེ་ནས་འཁོར་ལྔ་སྡེ་བཟང་པོ་ལ་དེ་ནས་བདེན་པ་བཞིའི་ཆོས་སྐོར་གསུངས་ཀ་ནོག། དེ་ན་ཚོ་ལ་དག་ས་ང་དང་ད་ཆོས་ཤེས་ཁན་མང་པོ་ཡོད་དེ་ནོག། ད་དེ་ཆོས་ཤེས་ཁན་གུན་ལ་ནི་ང་དང་རང་ད་ཆོས་སྟོན་དེ་ནས་ཆོས་གསུང་ང་མཛད་ཟེར་རེ་ད་སྐུལ་མ་རྒྱབ་དགོས་ས་ནོག། དེ་སྐུལ་མ་མ་རྒྱབ་ན་དེ་ནས་དེ་ཅི་བྱེད་ཀྱག་ཟེར་ན་རང་རང་ད་ཆོས་ཅོ་འདོད་མེད་ཁན་ཚོ་ནང་རང་རང་དེ་ཆོས་སི་སྣོད་དུ་མ་གྱུར་ཁན་ཚོ་ནང་དེ་ནས་རང་རང་དེ་ལ་སྤྲོ་བ་མེད་ཁན་ཚོ་དེ་ནས་དེ་གི་ཁོངས་སུ་གཏོགས་པ་སང་དེ་ནས་ཆོས་སུ་དང་སུ་ཡ་ཤེས་ཟེར་ནང་དེ་ནས་ཆོས་གསུང་ང་མཛད། ང་ཅ་ཡི་དོན་དག་པོ་ཤད་ད་མཛད་ཡུ་ཅི་ནོག་ཟེར་རེ་དེ་ནས་སྐུལ་མ་ཅོ་དགོས་ས་ནོག།